जय जगन्नाथ सांग मैंने मु मिनी ब्लॉगर देवा तो आज मोर आउ गोटे नूतन ब्लॉग को आपण मानक स्वागत। देखु आम ए बन को बुलिया को आसलु नना बुद्धि आसिले सीना भय लगुच संध्या नना बुद्धि पलि आसिली बार काटापी किंतु देखला रास्ता पाऊनु कौ भर पूरे दे आमको संध्या है पक्षी माने राब दे निज निज बसा को फेर बोली
ଆସିବା ଭୁଲ ଥିଲା ଏ ଭିତରକୁ ଆସିକି ଭୁଲ ହେଇଗଲା ମସ୍ତ ବଡ଼ ଭୁଲ। ଆଉ ଯାଇପାରିବେନି ରାତିରେ ବାରା ଅଛି ସପ୍ତାହରେ ବାରା ଅଛି ବାରା ତ ଅଛି ଅଛି ତୁ ହେଇ ନରସ ମାନେ ହେଟା ବଙ୍କାଟା ସେଇ ପୁଟା ଏଇ ସିଧା ହେଇ ଏଇ ଯୋଉ ବାର ନା ଏଇ ବାର ଜମା ବଙ୍କା ସିଧା ନାହିଁ ସିଧା ଜମା ସେଇଟା ଏତେ ଜିନିଷ ସେଇପଟେ ଭଲ ଭଲ ବାର ଦିଟା ଦେଖିଛନ୍ତି ତମେ ଯାଇଥିଲା ନି ଏଇଠି ମିଳିଯିବ ମୋଟା ଆଉ ଚଳିବ ହେଲା ମୋଟା ଆଉ ମକିଯିବ ଦେଖ फाइनाली आम बार पाई जाइचु गोटे चोटरे बार ସେଟା ସିଧା କଲେ ହେଇଯିବ ହଁ ବଢିଆ ହେଇଗଲା ସିଧା ଆଉ କୋଡିଏ बारा ମୁଁ କହୁଛି ସେଇଠି ଚାଲ ସେଇଠି ଯିବା